དག་ས་ང་ཏང་བི་ཌི་སི་ཨི་ལེག་ཤན་པོ་སོང་ཏེ་ནོག་ལེ། ཕརསྟ་ཊའིམ་སོང་ཏེ་ནོག། ཏེ་ནེ་ང་ཏང་བོ་ཊར་ཊརན་ཨའུཊ་པོ་ཙམ་ཞིག་ལུས་ཏེ་ནོག་ལེ། བོ་ཊར་ཊརན་ཨའུཊ་97%ལུས་ལེ། མ་ན་རྒྱལ་ལ་ལུས། ཀ་ས་ཧ་མ་ར་ཁྱེར་ན་704བོ་ཊར་ཀུན་ཊོ་ཊལ་འདི་ཨ་ཟུག་པེ་ནོག། 704. 704གའོ་ནི་ཀ་ཨི་ལེག་ཤན་སོང་མ་ལོ། 15བློག་སི་ཀ་ཊོ་ཊལ་16བློག་ཡོད། དེ་ཡང་ན་བློག་ཅིག་ཅིག་ག་ཨན་ཀོན་ཊེསི་ཊེཌ་སིང་གལ་ལ་ལོག་བོ་ལ་ཡི་ཀ་དེ་ལ་ཇི་ཏའི་སོང་ཟིན་ནོག་ཡ་ཀེན་ཌི་ཌེཊ་ཅིག་ཅིག། བ་ཀི་བློག་ནི་ཊོ་ཊལ་བོ་ཊར་ཀུན་ཀུན་704དེ་རིང་ཀ་ས་ལེ། དེ་ཡང་ན་བོ་ཊ་ཀཱསྟ་སོང་སུ་ཡང་ན་685། 685། ཀ་ས་ལེ། ཆ་ན་ཀམ་སེ་ཀམ་97་ཨོ་ཝར་97ཟེར་ད་97སི་ཛ་དཱ་ཁྱེར་ན་ང་ཏང་དེ་བོ་ཊར་ཊརན་ཨའུཊ་ལུས་སུ། भारत माता की जय। भारत माता की जय। भारतीय जनता पार्टी जिंदाबाद। भारतीय जनता पार्टी जिंदाबाद। ཚང་མའི་སང་སྔུན་ལ་ད་ང་ཏང་ན་རེན་དྲ་མོ་དིས་སྐུ་མདུན་ནི་གཞུང་ང་ཡོད་ཁན་ནི་ཨི་གོ་མེན་པ་ཐུགས་རྗེ་ཆེ་ཞུན། རྒྱ་གར་མ་རང་དབང་ཐོབ་སྟེ་སྟིང་ནེ་ཏེ་ནེ་གོ་མ་རང་ཏེ་ནེ་ཇམ་མུ་ཁ་ཆུལ་དང་ལ་དྭགས་སི་ནང་ཁུལ་ག་ཨི་ཐྲི་ཊ་ཡར་སིས་ཊམ་པོ་ཏེ་ནེ་སེཊ་ཨཔ་ཅོ་ཛད། ཨི་ཨི་ལེག་ཤན་པོ་ཏེ་ནེ་དེ་རིང་ཚུགས་པའི་མ་ནེ་མ་ཆ་ནོག། གོ་མ་རང་ཏེ་ནེ་བློག་ཌི་ཝེ་ལོབ་མེན་ཊ་ཀའུན་སིལ་ཨི་ལེག་ཤན་ཅོ་ཅེས་པོ་སྙིང་ཐག་པ་ནེ་ན་རེན་དྲ་མོ་དིས་སྐུ་མདུན་དང་ཁོང་ནི་བི་ཇེ་པི་པར་ཊི་ཡ་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུན། ཡང་མཉམ་པོ་མཉམ་པོ་ཁོང་ནི་ལ་དྭགས་ལ་ཏེ་ནེ་དང་ཉེ་ཐུབ་ང་ཏང་ར་ཡུ་ནི་ཡན་ཊེ་རི་ཊོ་རི་སལ་ཅེས་པོའང་ཐུགས་རྗེ་ཆེ་ཞུན། ཨི་ཨི་ལེག་ཤན་མ་མ་ཁག་ཅན་ཅིག་ཡོད་པིན། ཀ་བའི་བཞག་སྟེ་དང་བུད་ཀ་ནེ་ཏུས་པའི་ནང་ཁུལ་ག་ང་ཏང་སར་པན་ཆ་སུན་ལྡམ་ཟ་ན་སར་པན་ཆ་པོ་ལྡམ་ཟ་ན་ང་ཏང་ཚང་མའི་པུད་དེ་བོར་ཏང་ནོག། ཅི་ཟེར་ན་ཐྲི་ཊ་ཡར་སིས་ཊམ་པོ་ཐག་ཆོད་དེ་མེད་ཅེས་པའི་བཞག་སྟེ་གཞུང་པའི་ནང་ང་ཏང་སར་པན་ཆ་པོ་ཚང་མ་པན་ཅ་ཡད་ཀོ་ཨོར་ཌི་ནེ་ཤན་ཀ་མི་ཊི་ཟེར་ཁན་ཅིག་བཅུག་སྟེ་བོར་གོས་ས་ནོག། ང་ཏང་ཚོགས་པའི་ལྡམ་མ་ཟད་ཀྱག་ཊེམ་པོ་རི་རི་བེ་སི་ག་ཡ་ལེ། ཀའོ་ཟི་ལ་པ་རི་ཤད་ནང་ནང་ཀོ་མཉམ་པོ་མཉམ་པོ་ལས་འགྲུལ་ཅེས་སི་ཕི་ཡ་ང་ཏང་ཨི་ཨི་ལེག་ཤན་པོ་མེད་ཅེས་པའི་བཞག་སྟེ་ཏོ་ལྡམ་གོས་ཀྱག་ང་ཏང་ཡར་རྒྱས་སི་ཕི་ཡ། ད་ང་ཏང་ཐྲི་ཊ་ཡར་སིས་ཊམ་པོ་ཆ་ཅིག་ནང་ལེ་ནང་ཁུལ་ག་བློག་16མཉམ་པོ་མཉམ་པོ་ལས་ཅོ་ཟ་ཅེ་ནོག། མཉམ་པོ་མཉམ་པོ་ང་ཏང་སར་པན་ཆ་ཡོད་ཀྱག་པན་ཆ་ཡོད་ཀྱག། ཡང་མཉམ་པོ་མཉམ་པོ་རང་སྐྱོང་ཚོགས་པའི་ཀང་དེ་རིང་ཟི་ལ་པ་རི་ཤད་ཡོད་དེ་ནོག། ལེ་ནང་ཀར་གིལ་ཉིས་ཀའི་ནང་ཁུལ་ག། མཉམ་པོ་ང་ཏང་ཧ་ལ་ལ་དག་ས་གྲཱས་རུཊ་ལེ་ཝེལ་པོ་སི་ཊྲེན་ཐན་ཅོ་གོས་ཤེས་པོ་མ་ཟ་རུ་རི་ནོག་ཟེར་ནོག་པ། ཏེ་ཀ་ཟུག་ཞིག་ཡང་ངེ་ཇེ་ས་མ་ནོག། ཏེ་ཁག་ཅན་ནོག་ས་མ་ནོག། གྲཱས་རུཊ་ལེ་ཝེལ་མ་གམ་ཡུལ་ཡར་རྒྱས་སི་ཕི་ཡ་ང་ཏང་ཨི་པན་ཅ་ཡ་ཏི་རཱཇ་ཨིན་སི་ཊི་ཊུ་ཤན་པོ་ཁོ་རང་ང་ཏང་རྒྱ་གར་མ་རང་དབང་ཐོབ་པའི་སང་སྔོན་ལ་ང་ཏང་ཨི་པན་ཅ་ཡ་ཏི་རཱཇ་ཨིན་སི་ཊི་ཊུ་ཤན་པོ་ང་ལང་ཡོད་དེ་ནོག་ཡ་ལེ། ང་ཏང་རྒྱ་གར་མ་རང་དབང་ཐོབ་སྟེ་སྟིང་ནེ་ཨིའུ་ཌའི་རེག་ཊིབ་པྲིན་སི་པལ་སི་ཊེཊ་པོ་ལི་སི་གྱུར་ཏེ་ཧྲུལ་ལད་ཀྱག། སྤྱི་ལོ་1992སི་ནང་ཁུལ་ག་ང་ཏང་རྒྱ་གར་རི་ནང་ཁུལ་ག་རྩ་ཁྲིམས་སི་ནང་འགྱུར་བ་ཁྱོངས་སེ་སྟིང་ནེ་ཨེ་མེན་མེནཊ་73ནང་74པོ་ཁྱོངས་སེ་སྟིང་ནེ་རྒྱ་གར་གང་པོའི་ནང་ཨི་བའི་གམ་ཡུལ་ཡར་རྒྱས་སི་ནང་ཁུལ་ག་པན་ཅ་ཡ་ཏི་རཱཇ་པོ་མ་ཤུགས་ཆེན་ནང་མཉམ་པོ་འགྲུལ་ལེ་ནོག་ཏེ་ནོག། ཨིན་ཀྱང་ཇམ་མུ་ཁ་ཆུལ་ལི་ནང་ཁུལ་ག་ཨར་ཊི་ཀལ་370ཡོད་ཅེས་པའི་བཞག་སྟེ་ཨི་ཀ་ནུན་པོ་ཌའི་རེཀ་ལ་གུ་མ་སོང་ཀྱག། ཀ་བའི་བཞག་སྟེ་ཇམ་མུ་ཁ་ཆུལ་ལི་ནང་ཁུལ་ག་ཨི་ཀ་ནུན་པོ་པར་ཤ་ལི་ཨ་ཌོབ་ཊེཌ་བོར་ཏེ་ནོག། པར་ཤ་ལི་ཨ་ཌོབ་ཊེཌ་ཏེ་ཕི་ཡ་བོར་ཏེ་ནོག། ཅི་ཡ་ཞུ་ན་ང་ཏང་གཞུང་ཧྲུལ་ཁན་པོ་ཇམ་མུ་ཁ་ཆུལ་ལི་ནང་ཁུལ་ག་ཙམ་ཅིག་མན་ཏི་རི་དུག་སྟེ་པིན་ཏེ་ཚང་མའི་པ་ཝར་བོ་མ་ཀམ་ཟོར་ཆ་ནོག། དེ་རིང་ང་ཏང་ཨེམ་ཨེལ་ཨེ་བཞི་ཡལ་ཏེ་ནོག། ཨིན་ཀྱང་བློག་ཌི་ཝེ་ལོབ་མེནཊ་ཀའུན་སིལ་ལི་ཅེར་མེན་16ཡོད་ཀྱག། ཏེ་ན་ཙོགས་ལ་ཀར་གིལ་ལི་ནང་ཡོད་ཏེ་ནོག། ཡར་རྒྱས་སི་འཆར་གཞི་བོ་ང་ནེ་སང་མ་ཤུགས་ཆེན་ནང་མཉམ་པོ་ང་ཏང་བི་ཌི་སི་ཅེར་མེན་གྱུད་དེ་སར་པན་ཆ་ནང་པན་ཆ་ལྷན་རྒྱས་ཚང་མ་ལ་ཟི་ལ་པ་རི་ཤད་ཁྲིད་དེ་ཅོ་ཡིན་ཅེ་ནོག། ཡང་མཉམ་པོ་མཉམ་པོ་ང་ཏང་ཀའུན་སི་ལར་ཡོད་ཏེ་ནོག། ཀའུན་སི་ལར་གྱུད་དེ་མ་ནེ་ང་ཏང་རང་སྐྱོང་ཚོགས་པའི་ནང་ཅང་ཉོན་ཅེས་མ་ནོག། དེ་ཀའུན་སི་ལར་བོའང་རང་སྐྱོང་ཚོགས་པའི་ནང་ཁུལ་བི་ཇེ་པི་ཐག་ཆོད་དེ་ཡོད་ཏེ་ནོག། རྒྱ་གར་མའི་གཞུང་ཡང་ཡོད་ཏེ་ནོག། དེ་རིང་བི་ཌི་སི་ཡང་ཡོད་ཏེ་ནོག། ཡང་ཡོང་ཅེས་ཅན་ཐུན་ནི་ནང་ཡ་ཚང་མ་ཐུན་ཏེ་ལ་ཤོ་ཅན། ངའི་ཡིན་ནའང་དེ་ནེ་དེ་བི་ཇེ་པི་ཡ་མ་རྒྱལ་ཁ་རྒྱལ་ལ་ནང་མཉམ་པོ་ང་ཏང་ཨི་ཀ་གྲངས་ས་ཟས་ཀྱི་ཀེན་ཌི་ཌེཊ་བི་ཇེ་པི་ཀེན་ཌི་ཌེཊ་ཏོ། དེ་ཕི་ཡ་ངའི་སྙིང་ཐག་པ་ནེ་ངའི་ང་རང་ལེ་བློག་གི་དེ་ནེ་སར་པན་ཆ་ཡོད་དོ་པན་ཆ་ནང་དེ་ནེ་ཁོང་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན། དེ་ནེ་ཁོང་ནི་བདེན་པ་རང་དེ་ནེ་དེ་ལ་ང་ཏང་བི་ཇེ་པི་ཡ་ཕྱོགས་སྐྱོར་རྒྱལ་ལ་སལ་ཏེ་དེ་ནེ་ང་ཏང་བི་ཇེ་པི་ང་ཏང་ཀེན་ཌི་ཌེཊ་པོ་དེ་ནེ་གྲངས་ཤེས་པར་ཕི་ཡ་ངའི་ཚང་མ་ལ་ཐུགས་རྗེ་ཆེ་ཞུ། དག་ས་ཡུ་ཕརསྟ་ཊའིམ་ཞིག་སོང་ཏེ་ནོག་ཧ་ལ་ལེ་བི་ཌི་སི་ཨི་ལེག་ཤན་པོ། དེ་ནེ་ཀའུན་སི་ལར་ནང་ང་ཏང་ཅེར་མེན་གུན་ནང་ཀོན་ཕི་ལིཀ་ཙོགས་ཤིག་ཆ་ཅེས་ཟེར་ན་ཡ། ཀོན་ཕི་ལིཀ་ཞིག་ང་ཏང་ཅེས་ཟེར་ན་ཨི་བི་ན་ང་མང་པོ་ཞིག་ཀོན་ཕི་ལིཀ་ཆ་ཅེས་ཤིག་ང་ཏང་མཐོང་མི་གེ། ཅེས་ཟེར་ན་ད་ང་ཨི་ཀའུན་སིལ་ལི་ཀ་ང་ཡ་ཌིས་ཀས་སོང་ལེ་ཡིན་ན་བི་ཀ། ཅེས་ཟེར་ན་ང་ཏང་ལགས་ཟེར་ན་ཅིག་ན་ཅེས་ཟེར་ན་ཅིག་ན་ཅིག་ག་ན་རོགས་ཟེར་ཏེ་རོགས་འབྲེལ་མི་མང་འདུག། དེ་ནེ་མི་ཚང་མའི་ནང་དེ་ནེ་བདེན་པའི་ཡུལ་ལ་ང་ཏང་ཞབས་ཏོག་ཞུ་ཡིན་ཡུལ་ལ་ང་ཏང་ཙམ་ཞིག་ཡར་རྒྱས་ཁྱོང་ཟེར་མཁན་པོ་ཚང་མའི་ནང་དེའོ་འདུག་གེ་རེད། དེའོ་ཡོད་པ་སང་ངའི་བསམ་པའི་ནང་ང་དེའོ་མཐོང་མི་གི་ནང་ང་ཏང་ཀོན་ཕི་ལིཀ་ཆ་ཅེས་ཤིག་ཡ་ལེ། ཡིན་ནའང་དེ་ནེ་ང་ཞེ་ཨི་བི་ནང་དག་ས་ང་ཡི་བསམ་པ་བཏང་ཡོད། དེ་ནེ་བདེན་པ་རང་ཡིན་ན་ཀོན་ཕི་ལིཀ་ཡང་ཡིན་ན་ང་ཏང་ཕིའུ་ཅར་ནང་ཀོན་ཕི་ལིཀ་མི་ཆ་ཅེས་སི་ཕི་ཡ། དེ་ནེ་ཀའུན་སི་ལར་རི་ཙམ་ཞིག་ཚུགས་པ་ལ་ང་ཏང་དཱ་ར་ཡོང་དེ་ནེ་ང་ཏང་དེ་ན་ཙོགས་ལ་བི་ཌི་སི་ང་ཏང་ཙམ་ཞིག་ཚུགས་པ་ལ་ཕྱག་ལས་གུན་ང་ཏང་མཛད་ཐུབ་ཡིན། དེ་བ་ང་ཡི་གེ་སྟེ་ན་ཨི་བི་ག་དག་ས་བསམ་པའི་ང་ཏང་ཀའུན་སིལ་ལི་ཀ་ང་ཏང་བཏང་ཡོད། ཀ་ས། དེ་རིང་ཚང་མ་མཁྱེན་མཁྱེན་པ་ནོག། དེ་ནེ་ང་ཏང་ལགས་སི་ན་མ་དུས་བན་ཅིག་གི་སྟེང་ནེ་ང་ཏང་བློག་16ག་ལེ། དེ་ནེ་བློག་ཌི་ཝེ་ལོབ་མེནཊ་ཀའུན་སིལ་ལི་ཅེར་མེན་ང་ཏང་ལྡམ་ཅེས་སི་ཕི་ཡ་དེ་ནེ་ང་ཏང་ལྡེམ་སྐོ་སྐུད་ཀྱག། དེ་དེ་རིང་ང་ཏང་རང་རང་ལྡེམ་ཤོག་ཕང་ཟ་ཀྱག་པན་ཆ་དང་སར་པན་ཆ་ཚང་མས། དེ་དེ་རིང་བཞག་པས་ན་དེ་ནེ་ང་ཏང་གྲུབ་འབྲས་གུན་ནང་བིང་ཡ་ཟ་དེ་ནོག། དེ་དག་ས་གྲུབ་འབྲས་ཧ་ལམ་ཧ་ལམ་ 16་བི་ཀ་ང་ཏང་ཅིག་ཅིག་དེ་ཡག་ང་ཅེ་བིང་དོན་པིན། སོང་པ་སང་བི་ལོག་16 ཀ་གྲུབ་འབྲས་བིང་ཚ་ཏེ་དག་ས་ང་ཏང་ཡ་དུན་ལ་མ་ང་ཐད་པོ་རག་ཏེ་ནེ་ཡུ་ཨི་ཀ་ང་ཏང་ཡུ་ང་ཏང་འོན་འདུག་ཇུ། ཏེ་ནེ་ཨི་གྲུབ་འབྲས་བིང་ཀ་ནེ་ནང་ང་ཏེ་ནེ་བི་ལོག་16 ཡི་ཀ་ཏེ་ནེ་བི་ལོག་16 ཡང་ནེ་བི་ལོག་བདུན་ནི་ཀ་ཏེ་ནེ་ཀོང་རེ་སི་སཔ་པོར་ཊི་ཀ་ཞངས་ཀ་ནེ་ང་ཏང་ཨ་ཟཱད་ཨུམ་མིད་ཝར་ཏེ་ནེ་དྲངས་ཏོག་ཇུ། སིཊ་བདུན་ནི་ཀ་ཏེ་ནེ་ཀོང་རེ་སི་སཔ་པོར་ཊི་ཀ་ཨ་ཟཱད་ཨུམ་མིད་ཝར་བདུན་དྲངས་ཏོག་ཏེ་མ་ཐད་པེ་སྤེ་ར་ཀོང་རེ་སི་ངའི་ལི་ཌར་དང་ཀོང་རེ་སི་ང་ཏང་ཝར་ཀར་ལང་གེ་ཚང་མའི་པེ་མ་ཐད་པེ་སྤེ་ར་སོང་། ནུབ་རེ་ནང་སིཊ་གསུམ་ཡིན་ནང་སིཊ་གསུམ་ཡིན་ནང་ནེ་ཏེ་ནེ་སིཊ་གཉིས་སི་ཀ་ཏེ་ནེ་ཀོང་རེ་སི་སཔ་པོར་ཊི་ཀ་ཏེ་ནེ་ཨ་ཟཱད་ཨུམ་མིད་ཝར་གཉིས་དྲངས་ཏོག་ཏེའང་མ་ཐད་པེ་སྤེ་ར་ང་ནུབ་རེ་ན་སོང་གསུམ་ཡིན་ནང་གཉིས་ཏེ་ནེ་ཀོང་རེ་སི་དྲངས་ཏོག་ནོག། སོང་པ་སང་ཀུལ་མི་ལ་ཀ་ཏེ་ནེ་ང་ཏང་སྡོམ་ང་ཏང་རྩིས་བཏང་ན་ལེ་16་ནེ་འདེམས་ཁོངས་16་ཀ་སོང་ཀྱག། ང་ཏང་ས་གནས་16་ཀ་ང་ཏང་བི་ཌི་སི་ཨི་ལེག་ཤན་སོང་ཀྱག། 16་ཡང་ནེ་བདུན་ནི་ཀ་ཏེ་ནེ་ཀོང་རེ་སི་སཔ་པོར་ཊི་ཀ་ང་ཏང་རེ་ལྟོས་པ་དྲངས་ཏོག་ཅིག་ཅིག་ག་དག་ས་སྤེ་ར་གྲུབ་ཡིན་ནོག། སོང་པ་སང་ལག་པ་ལག་པ་མ་རྒྱལ་ལ་གྲུབ་འབྲས་རྒྱལ་ལ་བིང་ཨི་ཙམ་ཞིག་ངའི་ཨུམ་མིད་མ་ཅོས་པིན་ཇུ། གཞུང་བོ་བི་ཇེ་པི་འགྲོ་ལ་ནོག། ཀུ་ཅོ་ཁོང་མང་ཆེ་ས་ར་ཟ་འདུག། པེ་ནེ་ཁོང་མང་ཆེ་སྐྱག་འདུག། ཀོང་རེ་ཅག་སྐྱག་རྒྱུ་མེད་ཀྱག་མ། ཆོས་པ་སང་ཅི་འདང་མེད་ན། གྲུབ་འབྲས་སུ་མ་རྒྱལ་ལ་བིང་ཏེ་ནེ་ཡིག་ན་མང་པོ་ཞུ་ཅེས་མེད་རག། ཏེ་ནེ་ཚང་མ་མ་བོ་བ་རི་ཀོང་རེ་སི་ཝར་ཀར་ལ་རྒྱན་སྟངས། ཏེ་ནེ་སུ་ཞིག་དྲངས་ཏོ་ནང་ཆ་བི་ཇེ་པི་དྲངས་ཏོ་འགྲོ་ཡ་ཨ་ཟཱད་ཨུམ་མིད་ཝར་དྲངས་ཏོ་སུ་དྲངས་ཏོ་ནང་ཀོང་རེ་སི་སཔ་པོར་ཊི་ཀ་སུ་དྲངས་ཏོ་ན་ཚང་མ་ལ་ཀོང་རེ་སི་པར་ཊི་ཕྱོགས་ནེ་མ་མ་བོ་བ་རི་ཏེ་ནེ་ཚང་མའི་ཕྱག་ལས་མ་རྒྱལ་ལ་ཟ་ཆེ་ནོག་རང་རང་བོ་ལོ།